ສະບາຍດີທຸກຄົນ, ມື້ນີ້ບ່າວວຽງກໍຊິມາເຮັດລາບ ຫຼືວ່າມາເຮັດກ້ອຍເດີພີ່ນ້ອງເອີຍ. ອັນຜັກທີ່ວ່າບ່າວວຽງເທລົງໃນກະລະມັງນີ້ ຜັກຫອມປົ່ນນີ້ ສົ່ງມາຈາກປະເທດລາວເດີພີ່ນ້ອງເອີຍ. ເພິ່ນກໍສົ່ງມາກໍ ໂອ້ຍ ຫຼາຍເດີພີ່ນ້ອງເອີຍ. ອັນນີ້ມັນຊິແບບວ່າເຫຼືອນະພີ່ນ້ອງເອີຍ ເຫຼືອກິນເນາະ ເຮົາກໍເລີຍເກັບໄວ້ໃນຕູ້ ເກັບໄວ້ໃນຕູ້ກໍເກັບໄວ້ຈົນເຫິງເຕີບພຸ້ນໃດ໋. ອັນນີ້ກໍໄດ້ ເພາະວ່າມັນບໍ່ມີແນວເຮັດກິນກັບນະພີ່ນ້ອງເອີຍ ມັນກໍເລີຍແບບເນົ່າແດ່ຈັກໜ່ອຍ. ອັນທີ່ວ່າສ່ວນໝາກແຕງຢູ່ ລ້າງຢູ່ຕອນນີ້ກະ ບ່າວວຽງກະໄດ້ຊື້ມາຈາກຕະຫຼາດເນາະພີ່ນ້ອງເອີຍ. ຄັນວ່າເຮົາກິນລາບກິນຫຍັງນີ້ ຄັນບໍ່ມີຜັກມັນກະຊິບໍ່ແຊບໄດ໋ພີ່ນ້ອງເອີຍ. ເຮົາຕ້ອງມີຜັກກິນກັບຫຼາຍໆເນາະ ໄວ້ກິນກັບໄອ້ກ້ອຍຊີ້ນ ຫຼືວ່າລາບຊີ້ນນີ້ ມັນຈັ່ງຊິແຊບພີ່ນ້ອງເອີຍ. ຄັນບໍ່ມີຜັກກະ ໂອ້ຍ ມັນກະແລ້ວແຫຼະເນາະ ຂາດຜັກນີ້ກະເບິດເທົ່ານັ້ນແຫຼະເນາະ ຄວາມແຊບຂອງມັນ. ອັນທີ່ວ່າສ່ວນເນື້ອນີ້ກະບໍ່ຄ່ອຍໄດ້ກິນປານໃດດອກພີ່ນ້ອງເອີຍ ເຫິງໆຈັ່ງໄດ້ກິນເທື່ອໜຶ່ງ. ຖາມວ່າໄດ້ກິນຢູ່ບໍ່ ກະແບບວ່າໄປຊື້ຕາມຮ້ານກະອາທິດໜຶ່ງໄປຊື້ກັນເທື່ອໜຶ່ງ. ອັນນີ້ຫາບ່າວວຽງກະໄດ້ໄປຊື້ເນື້ອມາຈາກຕະຫຼາດແຫ່ງໜຶ່ງເດີພີ່ນ້ອງເອີຍ ຊື້ມາເຄິ່ງໂລເນາະ ຊື້ມາເຄິ່ງໂລກະປະມານອັນ 150 ນີ້ແຫຼະພີ່ນ້ອງເອີຍ. ໂອ້ຍ ພີ່ນ້ອງເອີຍ ກະໄດ້ຫຼາຍໄດ໋. ແຕ່ສົມມຸດວ່າເຮົາໄປຊື້ອັນນຳຮ້ານທີ່ວ່າແມ່ຄ້າພໍ່ຄ້າເພິ່ນຂາຍຕາມໄອ້ຕະຫຼາດ ຫຼືວ່າຕາມຮ້ານຄ້ານີ້ເນາະ ກະໄດ້ບໍ່ຫຼາຍພີ່ນ້ອງເອີຍ. ກະຄືວ່າຫັ້ນແຫຼະ ມັນແບບວ່າຕາມຍຸກຕາມສະໄໝ ຕາມໄອ້ເນື້ອສິນຄ້າອີ່ຫຍັງມັນແພງເນາະພີ່ນ້ອງເອີຍ. ຊື້ຜັກຊື້ເນື້ອຊື້ຫຍັງກະແພງເນາະ ຄຸມື້ນີ້ ຄືວ່າຫັ້ນແຫຼະ. ຄັນເຮົາໄປຊື້ອັນ 50 ບາດ ຫຼືວ່າ 60 ບາດນີ້ກະ ເຂົາຂາຍກັນຢູ່ກະຊິຢູ່ປະມານນີ້ພີ່ນ້ອງ ແຕ່ວ່າກະໄດ້ບໍ່ຫຼາຍເດ້ພີ່ນ້ອງເອີຍ. ແຕ່ຖ້າສົມມຸດວ່າເຮົາກິນສອງຄົນນີ້ ເຮົາຊື້ມາ 60 ບາດເຖິງ 70 ບາດນີ້ກະ ໂອ້ຍ ພີ່ນ້ອງເອີຍ ກິນອັນສອງຄົນນີ້ບໍ່ອີ່ມພີ່ນ້ອງເອີຍ. ຖ້າວ່າກິນຜູ້ດຽວນະກະຊິອີ່ມຢູ່ ຖ້າເກີດກິນສອງຄົນນີ້ກະຊິບໍ່ອີ່ມນະ. ແຕ່ສົມມຸດວ່າເຮົາຊື້ເນື້ອມາ ເຮົາມາເຮັດເອງນີ້ກະ ມັນກະໄດ້ຫຼາຍພີ່ນ້ອງເອີຍ ໄດ້ຫຼາຍ. ຊື້ມາເຄິ່ງໂລນີ້ກະ ໂອ້ຍ ກິນສອງຄົນ ຫຼືວ່າສາມຄົນນີ້ກະ ຫ້ວຍ ກິນຈົນບໍ່ຢາກເບິດພຸ້ນແຫຼະ ໄດ້ຫຼາຍ. ອີກຢ່າງສົມມຸດວ່າເຮົາອັນກິນບໍ່ເບິດນີ້ກະ ເຮົາກະສາມາດເກັບເຂົ້າຕູ້ໄດ້ພີ່ນ້ອງເອີຍ ເກັບເຂົ້າຕູ້ໄວ້ກິນມື້ໜ້າ ຫຼືວ່າໄວ້ກິນຄາບອີກຄາບໜຶ່ງກະໄດ້ເນາະ. ນີ້ກະໄດ້ຫຼາຍເຕີບນີ້ ເຄິ່ງໂລນີ້ກະໄດ້. ພວກໄອ້ເຂົ້າຂົ້ວ ແລ້ວກະພິກປົ່ນນີ້ ໂອ້ຍ ບ່າວວຽງກະໄດ້ເຮັດເອງເດີພີ່ນ້ອງເອີຍ ເຮັດເອງ ຂົ້ວເອງ ດຳໆ ພີ່ນ້ອງເອີຍ. ເພາະວ່າທີ່ຂົ້ວດຳໆນີ້ມັນຫອມເດ້ພີ່ນ້ອງເອີຍ. ຖ້າເຮົາເຮັດເອງ ເຮົາຂົ້ວເອງນີ້ມັນຫອມໆ ເຂົ້າຂົ້ວກັບພິກນີ້. ແຕ່ສົມມຸດວ່າເຮົາໄປຊື້ເຂົາໄປຊີ້ ກິ່ນມັນບໍ່ຫອມເດ້ພີ່ນ້ອງເອີຍ. ກິ່ນເຂົ້າຂົ້ວ ກິ່ນອັນພິກປົ່ນນີ້ມັນບໍ່ຫອມ. ເຮົາເຮັດເອງນີ້ ໂອ້ຍ ກິ່ນນີ້ຫອມຄັກຂະໜາດ. ເວລາເຮົາເອົາມາປຸງອາຫານນີ້ ໃສ່ກ້ອຍໃສ່ລາບນີ້ ຫອມໆ ພີ່ນ້ອງເອີຍ. ຫຼັງຈາກນັ້ນກະພີ່ນ້ອງເອີຍ ນີ້ ແລ້ວເປັນທີ່ລຽບຮ້ອຍແລ້ວເດີນີ້ ກ້ອຍຊີ້ນ ຫຼືວ່າລາບຊີ້ນຫັ້ນແຫຼະພີ່ນ້ອງເອີຍ. ນີ້ແຫຼະ ແຊບໆນຳກັນ ໃສ່ເຜັດໆແດ່ ຂົມໆແດ່ ບ່າວວຽງນີ້ມັກຂົມໆ ພີ່ນ້ອງເອີຍ. ມາໆໆ ພີ່ນ້ອງ ກິນນຳກັນເດີ ແຊບໆທຸກຄົນເລີຍເດີ. ມາກິນເຂົ້າແລງນຳກັນພີ່ນ້ອງ ລາບພີ່ນ້ອງ ລາບ ລາບ ຫຼືວ່າກ້ອຍນີ້ ໝາກແຕງເດີພີ່ນ້ອງເດີ. ມາໆໆ ພີ່ນ້ອງ ກິນເຂົ້ານຳກັນແຊບໆ ຈັກບາດ. ໂອເຄພີ່ນ້ອງ ຂໍໂຕກິນເຂົ້າກ່ອນເດີ.